କଣ୍ଢେଇ ନାଚ ଦେଖମା। ଦେଖମା ତ? ଚାଲ, କଣ୍ଢେଇ ନାଚ ଦେଖମା। ଦେଖମା ତ? ଚାଲ। ପିଲାମାନେ, ଇଟା ନା କାନା ଜାନଛ? କାନା? ବିହା କି ନାଇଁ? ତାର୍ ମାର୍ ପାଖକେ ଯାଏସି ଆରୁ ଉଠି କରି, ତାର୍ ମାର୍ ପାଖକେ ଯାଏସି ଆରୁ କି ନାଇଁ, ମା, ମା, ମତେ ମୋବାଇଲ ଦିଅ, ମୁଇଁ ମୋବାଇଲ ଦେଖମି ବୋଲି କରି ମୋବାଇଲ ମାଗି ଆନସି ତାର୍ ମାନୁ। ଆରୁ ତାର୍ ମା ମୋବାଇଲ ନାଇଁ ଦେଲେ ସେ କି ନାଇଁ କାନ୍ଦସି। ସେଥିର୍ଲାଗି ତାର୍ ମା ତାକେ ମୋବାଇଲ ଦେସି। ତାପରେ ମୋବାଇଲ ତାର୍ ମାନୁ ଆନି କରି କି ନାଇଁ ସେ ମୋବାଇଲ ଦେଖସି। କାଁ କରସି? ମୋବାଇଲ ଦେଖସି। ମୋବାଇଲ ଦେଖସି। କିଏ? ଦିଆ। ଦିଆ। ପିଲାମାନେ, ତାର୍ ମା ଯାଏସି କି ନାଇଁ? ଆରୁ ଦିଆର୍ ପାଖକେ, ଦିଆକେ କହେସି ଯେ, ଚାଲ୍ ବ୍ରଶ କରି ଚାଲ୍ ବୋଲି କରି। ସେ ଦିଆ କି ନାଇଁ, ନାଇଁ ବୋଲସି, ମୁଇଁ ମୋବାଇଲ ଦେଖମି ବୋଲସି। କାଁ ବୋଲସି? ମୋବାଇଲ ଦେଖମି ବୋଲସି। ମୋବାଇଲ ଦେଖମି ବୋଲସି। ଆରୁ କାନ୍ଦସି। ତାର୍ ମା ତାକେ ବୁଝାସି ଆରୁ ତାର୍ ମା ମୋବାଇଲ ଛଡ଼େଇ ଆନସି ଆରୁ ଦିଆନୁ ବ୍ରଶ କରି ନେସି ଆରୁ ସେ ତାକେ ବୁଝାସି। ସେ ଝିଅଟା ଦିଆ କାନ୍ଦୁଥିସି। ଦିଆ କି ନାଇଁ ଖାଇବାର ସମୟ ବି କି ନାଇଁ ମୋବାଇଲ ଦେଖବାର୍ ଲାଗି କାନ୍ଦସି। ଆର୍ ମୋବାଇଲ ନାଇଁ ଦେଲେ କି ନାଇଁ କାନ୍ଦସି। ସେଥିର୍ଲାଗି ତାର୍ ମା ତାକେ ମୋବାଇଲ ଦେସି। କାହାକେ ଦେସି? ଦିଆକେ। ଦିଆକେ। ଭେରି ଗୁଡ୍। କାଣା ଦେସି? ମୋବାଇଲ। ମୋବାଇଲ। Very good. ତାପରେ ସେ ଝିଅଟା ଖାଲି ମୋବାଇଲ ଦେଖୁଥିସି ନା ଦିନ ସାରା। କାଁ କରସି? ମୋବାଇଲ ଦେଖୁଥିସି। ତାର୍ ମା ଯାଏସି ତାର୍ ପାଖକେ ଆରୁ କହେସି ଯେ, ଝିଅ, ତୁଇ ମୋବାଇଲ ନାଇଁ ଦେଖ ବୋଲି କରି। ସେ ନାଇଁ ମାନେ ତାର୍ କଥା। ଆରୁ କାନ୍ଦସି ମୋବାଇଲ ନେଲେ। ମୋବାଇଲ ଦେଖଲେ ଆଁଖ୍ ଖରାପ ହେବା ବୋଲି କରି ତାର୍ ମା ତାକେ କହେସି। ଫେର୍ ବି ସେ ଖାଲି ମୋବାଇଲ ଦେଖବାର୍ ଲାଗି କାନ୍ଦୁଥିସି ନ। ପାଠ ପଢ଼ି ଯା ବୋଲେ ବି ନାଇଁ ଯାଏ। ତାର୍ ମା ତାକେ ଖୁବ୍ ବୁଝାସି, ହେଲେ ସେ କେବେ ବି ନାଇଁ ମାନେ। ଏନ୍ତା କରି ସେ ରାତି ଶୋଇଲା ବେଲେ ବି ଖାଲି ମୋବାଇଲ ଦେଖୁଥିସି ନ। ଖାଇଲା ବେଲେ ବି, ଶୋଇଲା ବେଲେ ବି ସେ ଖାଲି ମୋବାଇଲ ଧରି କରି ଦେଖୁଥିସି ନ। ଏନ୍ତା କେତେ ଦିନ ବିତିଗଲା, ମୋବାଇଲ ଦେଖି ଦେଖି ଆରୁ ଦିଆର ଆଁଖି କଷ୍ଟ ହେଲା। ତାପରେ ଦିଆ ଆଁଖି ଦେଖା ନାଇଁ ପାଇଲା ଭଲ୍ କରି। ତାପରେ ତାର୍ ମା ତାକେ ଡକ୍ଟର ପାଖେ ନେଇଗଲା। କେର୍ ପାଖେ ନେଇଗଲା? ଡକ୍ଟର। ଡକ୍ଟର ପାଖେ। ତାପରେ ଡକ୍ଟର ଦିଆକେ ଚିକିତ୍ସା କଲା। ଆରୁ ଦେଖଲା ଯେ ସେ ମୋବାଇଲ ଦେଖୁଥିବାରୁ ତାର୍ ଆଁଖିରୁ ପାଣି ଝରୁଛେ, ସେ ଭଲସେ ଦେଖା ନାଇଁ ପାଇବାର୍ ନା ବୋଲି କରି ସେ ଡକ୍ଟରଟା କହେଲା। ଠାରୁ ଦୂରରେ ରଖ ବୋଲି ଡକ୍ଟର କହେଲା। ଡକ୍ଟର କାଣା କହେଲା ପିଲାମାନେ? ମୋବାଇଲ ନାଇଁ ଦେଖ ବୋଲି କରି କହେଲା। ଆର୍ ଡକ୍ଟର ଚଷମା ଦେଲା ଦିଆକେ। ଆଁଖିରୁ ପାଣି ଝରୁଥିଲା ଯେ, ହଏ କି ନାଇଁ? ଡକ୍ଟର ଚଷମା ଦେଲା ଦିଆକେ, ଆଁଖି କଷ୍ଟ ହଉଥିଲା ଯେ। ତାପରେ ତାର୍ ମା ତାର୍ ଝିଅ କରି ଦୁଇଟା ଲୋକ୍ ଘରକେ ଆସଲେ। ଘରକେ ଆସଲେ କି ନାଇଁ? ଦିଆ କହେଲା ଯେ, ମା, ମା, ମୁଇଁ ଆରୁ ମୋବାଇଲ ନାଇଁ ଦେଖେଁ ନା। ମୁଇଁ ପାଠ ପଢ଼ି ଯିମି। ଖାଇଲା ବେଲକେ ବି ମୋବାଇଲ ନାଇଁ ଦେଖେଁ। ଆରୁ ଘରେ ଥିଲା ବି ମୋବାଇଲ ନାଇଁ ଦେଖେଁ ବୋଲା। କିଏ କହେଲା ପିଲାମାନେ? ଦିଆ। ଦିଆ କହେଲା? ହଏ। ଭେରି ଗୁଡ୍। ଦିଆ ଆରୁ ମୋବାଇଲ ନାଇଁ ଦେଖିନ। ସେ କହେଲା ଯେ ମୁଇଁ ଆଜି ଠାନୁ ଆରୁ ମୋବାଇଲ ନାଇଁ ଦେଖେଁ ବୋଲା। ଆରୁ